जय जगन्नाथ नमस्कार। आज ब्लॉग टी आम ये स्टार्ट करवा जाऊ गाड़ी कति डेली तो जाऊँ गाड़ी कति तो गाड़ी किसी कम भी सर सर है अल्प किसी अच्छी खाली कलर चलती आप देखिए आज कलर आ संग मो पड़ो टफी देखना टफे भाई टाटा हाँ चल जी मो साथ आज मो हेल्पर जीव कही भाई जी गाड़ी कौन कम हो देखिए टे चल जी आस बुले जाओ बाहरलु घर नई तो ये बुली बुली जा पड़ो क्या जाऊ बुली बुली जा संग को गाड़ी कौन खरा पाग टे कलरटा मजा आता खरा पाग आउ जोर हम निहाती कलरटा भल सुखीज भल देखा वर्षा पागे कलरटा खरा हुए तो कलरटा जेहेतु पड़ो आज से खरा टे निहाती दरकार टॉफी कांदुची साउंड शुभुची टॉफी कांदुची आपण मैंने वीडियो देखुं लाइक शेयर सब्सक्राइब निहाती करेंगे आपण भल पाइबा एमती जाता एवं आसी पहुँच गलु प्रकाश घरे दादा चला आज डेली चले चले मो अंटा घंटा पिंधला आज से चलेगा आमर सांग फिसारी विशुर घर प्रकाश जीवा बुला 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 आसी ग्यारेज रे पहुँचली आ काम चलती काली पुटी गोड़ मरा होता हल्का हल्का तापर वर्षा आसीगला आज भी चलती कलर आसला ओड़ा खाली रही कैबिन में आसन एपट अधा एपट भी मेघ आसला तो बंद है कम आज पड़ी पुटी गोड़ तापर कलर पड़ो दीटा कलर पड़ो मिठा मंडा पकई गुजरात लवंग गंध शुंठी सब पड़ो गाड़ी तो आसली कम करने कलर पकाउलु पक्का सरी ना वर्षा आसला जोर वर्षा काच लगे वर्षा पड़े भितर ये हूँ कैबिन फैन सब रेडी खाली यही पटे लकटा लगे से भाई कौन प्रोब्लेम है से आसी ना एपट सब हो एपट खाली बाकी अच्छे सीटा पड़ो बाकी अच्छे दी जन बगीच किसी सुविधा ना वर्षा तो चुची आम ओदा आ भर दीपक के लगुच ठीक लगुच चलो आप डिजाइन फिजाइन करदे कौटा आप गोटे जरी जो बाहर पर चिड़ा चिन्ह ना चिन्ह ना हाँ नाई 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 दियो आउ तो हिट कर दियो बारे दबो काई नाई देखा नहीं ना पानी पड़े नाली दो ना पड़े नहीं एपटू देखाओनी भाई जिते कौन भाई एट गोटे हो अरे आम मो साइड ड्राइवर साइड रे कणाटा कर पानी जीवाई कौन ना
देख कंटा गुड़ा गछिला हाँ ये वर्षा तो बहुत अध घंटा पर गलानी बोले चालू पता नहीं वर्षा छाड़िया ना धरने सब ओदा बटा पानी खाली ଟିକେ କଣା ଅଛି ବୋଲି ବାହାରି ଯାଉଛି ପାଣିଟା ସେଠି ଗଲା ପକେଇ କରିବ କ'ଣ ଓଦା ହେଇଯାଉଛି ଅଳିଆଟା ଶୁଖିଲା ହେଉଛି ଅଳିଆ ହେଇଯାଉଛି କଣାଟା ପାଣି ଏତେ ପାଣି ଏଠି ଏତେ ପାଣି ହେଲାଣି କାଚଟା ଆଣି ଲଗେଇ ଯାଇଥିଲେ ଟେନସନ୍ ବି ଆଜି କାଚ ଲଗେଇ ଯାଇଥିଲେ କାଲି ସିଟ୍ ଫିଟ୍ ପକେଇ ଯାଇଥାନ୍ତି କାଲିଠାରୁ ଆସିକି ରହିଥାନ୍ତି ଆଜି କ'ଣ ସିଟ୍ ଫିଟ୍ ପକେଇଲେ ରହିବୁ ଆରାମସେ ସିଟ୍ ଫିଟ୍ ପଡ଼ିଲା ରହିଲୁ ଘର ଗଲୁ ଖାଇବା ପିଇବା ଗଲେ ଆରାମସେ ଘରକୁ ଯିବୁ କାହିଁ ଆସିଲେ ଏତେ ଟେନସନ୍ କରିବୁ ଖାଇବା ପିଇବା ଶୋଇବା ଏଇଠି ରହିଲା ବାସ୍ ଟେନସନ୍ ଫ୍ରି ଏ ବର୍ଷା ଦେଲେ ଦିନ ସାରା ବର୍ଷା ଆଉ କ'ଣ କରିବା ଲାଷ୍ଟ ରହିବା ନା ଏଠି ରହିପାରିଛନ୍ତି ମଶା ତ ଅବସ୍ଥା ନେଇଯିବ ପ୍ରବଳ ମଶା ଅଛି ଛେଚିକି ପକେଇ ବର୍ଷା ଓଦା ହେଇଗଲେ ଶୀତେ ଇଠେଇ ଯେତିକି ବର୍ଷା ପଡ଼ୁନି ସେ ଘରେ ବସି ସେଇ ବର୍ଷା ବର୍ଷା ସେ ଘର ଭିତରେ ବର୍ଷା ହେବ ହେଲା ପ୍ରବଳ ବର୍ଷା ହେଇଛି କଣା ଅଛି ସେ ଟିଣ ଯେଉଁ ସାଇଜ୍ଟା ହେଇ ପଡ଼ିନି ହଁ ସେଇଟା ସେମିତି ଭିତରେ ପଡ଼ୁଛି ପାଣି ସେ ଗାଡ଼ି ଯାଇଥିଲା କାମ ହେଲା ସେଇଠି କାମ ହେଲା କାମ ହେଇକି କଲର୍ ଫଲର୍ ହେଲା କଲର୍ ହେଇସାରିବ ଫିଟନେସ୍ ଯାଇଥିଲା କାଲି ଫିଟନେସ୍ ହେଇକି ଆସିଛି କାଲି ସେ ଗାଡ଼ି ଆସିଛି ଫିଟନେସ୍ ହେଇକି ସକାଳେ ଗଲା କାଲି ନାଇଁ ସନ୍ଧ୍ୟାବେଳେ ପଳେଇବା ଏବେ ବର୍ଷା ଛାଡ଼ିଲା ତଥାପି ଟିକେ ଟିକେ ପକାଉଛି ପକାଶୁ ଭୋକ ଲାଗିଲା ସେ ବର୍ଷାଟା ଓଦା ହେଇ ପଳେଇଛି ଖାଇବା ପାଇଁ ନା ମୋତେ ଭୋକ କଲା ଟାଇମ୍ ଅଛି ତ 2ଟା ବାଜିଲାଣି ମୁଁ ବି କାମ ବନ୍ଦ ହେଲା ମୁଁ ବି ଯାଉଛି ଖାଇବା ପାଇଁ ଆଉ ଆଜି କ'ଣ ଖାଇବା ପାଇଁ କରିବା କାରଣ ସିଏ ତ ଗଲାଣି କେତେବେଳେ ଖାଇବା ପାଇଁ ଓଦା ହେଇକି ପଳେଇଛି ଖାଇବା ପାଇଁ ମୁଁ ଯାଇନି ଯିବି ଆଜି ତ ବର୍ଷା ଏବେ ବି ପକାଉଛି ଯାଉଛି ଘରକୁ ପଳେଇବି ଆଉ ଗାଡ଼ି କାମ ତ କିଛି ହେଲା ନାହିଁ କାହିଁକିନା ସେ ଅଧା ଅଧା କଲର ଆଉ ଇଏ ଯେଉଁ ଟୋପା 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 ବର୍ଷ ପକାଉଛି ଏତେ ଜୋର ଆଉ କିଛି କାମ ଆଜି ହେବା କଥା କାହିଁ ବାସୁନି ଦେଖିବା କାଲି କ'ଣ ହେଉଛି ଏମିତି ବର୍ଷା ପକେଇଲେ କ'ଣ ହେବ ଏମିତି ବର୍ଷା ପକେଇଲେ କିଛି କୌଣସି କାମ ହେଇପାରିବନି ଲାଇନ୍ ବି ନାହିଁ ଯେଉଁଗୁରା ଦରକାର ମୁଁ ବାହାରିଲାଣି ଏ ବ୍ୟାଗ୍ ଆଣିଲୁ ଚ ଆମେ ଏବେ ବାହାରିଲୁ ଘରକୁ ଯିବୁ ଏବେ ଘରକୁ ଯାଉଛୁ ଏବେ ଆମେ ବାହାରିଲୁ ଘରକୁ ଯାଉଛୁ ଆଉ ବର୍ଷା ତ ପ୍ରବଳ ହେଉଛି କାମଟା ଆଜି ଦିନଟା କିଛି ହେବ ନାହିଁ କାରଣ ବର୍ଷା ହେଉଛି ଯେହେତୁ କାମ କିଛି ହେବ ନାହିଁ ଖାଇବା ପିଇବା ଶୋଇଲା ସାଧା ତ ଖାଉଛୁ ଆଉ କହିବୁ କ'ଣ ଜଗା ଭଳିଆ ଡେଲି ସାଧା ଖାଉଛୁ ରେଷ୍ଟୁରାଣ୍ଟ ଯିବୁ ରେଷ୍ଟୁରାଣ୍ଟରେ ଘରକୁ ଯିବୁ ଚାଲିଛି ଜୀବନ ଆଜ୍ଞା ବର୍ଷା ଯେମିତି ଏମିତି ହେବ କେତେ ଦିନ ଘରେ ବସିବା ଚାଲିଗଲେ ଏବେ ତ ଆସି ଘରେ ପହଞ୍ଚିଲି ଆଉ ଘରେ ପହଞ୍ଚିବା ସହିତ ଆମ ଟଫି ଦେଖନ୍ତୁ କ'ଣ କରୁଛି ଟଫି ଇଏ ହେଉଛି ହଁ ଟଫି ଖଟ ଉପରେ ଖେଳୁଛି ଟଫି ତା ହୁଇସିଲ୍ ମାରିବନି ସେ ଯୋଉଠି ସେଇଠି ପଳେଇ ଆସିବ ତା ଖାଲି ସିଟି ହୁଇସିଲ୍ ମାରିବନି ସେ ଯୋଉଠି ଥିବ ସେ ସିଆଡ଼େ ପଳେଇ ଆସିବ ଟଫି ହେଇ ଟଫି ହେ ଟଫି କ'ଣ ଏଇ ବାପା ବାପା କ'ଣ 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 ହେଇ ଟଫି
ना जाना ओला ना पड़ जीवु जाना बा आ याडा टाप खोल दे गेल लगा खाली गेला करिया खाली ताको जत्ते गेला करियो ताको जत्ते खाली गेला करिया भाऊ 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 टपी भाऊ भाऊ टपी भाऊ कर देला टपी भाऊ कर दे ते भाऊ कर दे ते भाऊ कर दे टिकट भाऊ कर दे ए तो गाड़ी काम किसी ही पाला नहीं कलर हेतला कलर वर्षा सकाशे कलर बंद हो गला आ कलर तो हो पाला नहीं काली यदि शुक्ला माग गला ताले काली हम मसा के खेल बट चप तो घोड़े दे जी एटा ताले आ आ आ ये बापा तू देव कॉमेडी ना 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 जा जाना है कभी टपी टपी गलु आज